ବାବୁରେ, କାଁ ହେଇଛେ ଜାନିଛୁ? କାଁ ହେଇଛେ? ମୁଇଁ ମାଇ ଘରକୁ ଛୁଆ ବେଲେ ବିହା ହେଇଥିଲି। ଛୁଆ ବେଲେ ତୁଇ ବିହା ହେଇଥିଲୁ? ହଁ, ହଁ, ହଁ। ହଁ, ଛୁଆ ବେଲେ ମୁଇଁ ବିହା ହେଇଥିଲି। ଆର୍ ବଡ଼ ଯେତେବେଲେ ହେଲି, ମାଇ ଘରେ ମତେ ବାଉନିଲେ କଲିଆ ଢୁସାଟା। ତୁଇ ଛୁଆ ବେଲେ ଗୁରିଆ ଥିଲୁ? ହଁ। ଆର୍ କଲିଆ ହେଇଗଲୁ, ନାଇଁ କାଁ? ହଁ, ହଁ, ହଁ। ଆରେ କହ ତ ଧନ, ଜୀବନ ଜୀବନ ଆମର ଛୁଆ ବେଲର କଥା ତେ। ହଁ, ଛୁଆ ଦିନ ତ ଗୁଟେ ପଚରାମି। ଆରେ ହଁ, ହଁ। ନାଇଁ କହେଲେ କାଁ କାଁ କରବ? ନାଇଁ କହେଲେ? କାଁ କାଁ କରବ? ନାଇଁ କହେଲେ କାଁ କରମୁ? ହଏ। ଜବରଦସ୍ତ ନି ପଡଲେ କାଁ କରବ ଭାଇ? କାଁ? ବାବୁ ଗୋ। ହଁ, ହଁ, ହଁ। ଆରେ କହ ତ ଧନ, ଜୀବନ ଜୀବନ ଆମର ଛୁଆ ବେଲର କଥା ତେ। ଆରେ କିଏ ବିହା କଲା ତତେ ଆର୍ ମତେ, ମତେ ଆର୍ ତତେ, ତତେ ଆର୍ ମତେ, ତତେ ଆର୍ ମତେ? ମାଇ ଗୋ। ଆରେ କିଏ ବିହା କଲା ତତେ ଆର୍ ମତେ, ତତେ ଆର୍ ମତେ, ମତେ ଆର୍ ତତେ, ତତେ ଆର୍ ମତେ, ମତେ ଆର୍ ତତେ, ତତେ ଆର୍ ମତେ, ତତେ ଆର୍ ମତେ? ମୁଇଁ ପାଗଲ ହେଇଯାଇଥିଲି ନ। ହେନ୍ତା କେଁ? ଆରେ କହ ତ ଧନ, ଜୀବନ ଜୀବନ, କହ ତ ଧନ, ଜୀବନ ଜୀବନ, କହ ତ ଧନ, ଜୀବନ ଜୀବନ। ମାଇ ଗୋ। ବାବୁ। ହେ ଛୁଆ ବେଲେ ତୁମକୁ ଆର୍ ମତେ କିଏ ବିହା କରିଥିଲା ଯେ କହେବ? ହେଲା? ଭୁଲି ଭୁଲା ସାଇଲି ନ, ଛୁଆ। ଭୁଲି ଗଲ। ଯେ ବିହା ହେଲେ କାଁ ହେସି ନାଇଁ ଜାନି? ନାଇଁ ଗୋ। ହାଁ? ବିହା ହେଲେ କାଁ ହେସି ଯେ ନାଇଁ ଜାନି? ଭୁଜି ଖାଇସନ୍। ହଁ, ହଁ। ଆରେ ଭୁଜି ଖାଇ ସାରିଲେ କାଁ ହେସି? କାଁ ହେସି? ଯେ ଯାର ଘରକେ ପଳାସନ୍। ଯେ ଯାର ଘରକେ ଯାଇ ସାରିଲେ କାଁ ହେସି? କାଁ ହେସି? କଥାବାର୍ତ୍ତା ଲାଗସନ୍। କଥାବାର୍ତ୍ତା ଲାଗି ସାରିଲେ କାଁ ହେସି? ଏ ବୁଆ ଗୋ, ହେତ୍କି କଥା କାହା? ବାବୁରେ ଜ୍ଞାନ। ମୁଇଁ ବିଲକୁଲ ନାଇଁ ଜାନବାର୍। ବିହା ହେଇ ସାରିଲେ ହନିମୁନ ଯାଏସନ୍। ବୋଇଲେ ଛୁଆ ହେସି। ଆରେ ଭକୁଆ, ବିହା ହେଲେ ଭୁଜି ଖାଏସନ୍, ଭୁଜି ଖାଇ ସାରିଲେ ଯେ ଯାର ଘରକେ ଯାଏସନ୍, ଆର୍ ଯେ ଯାର ଘରକେ ଯାଇ ସାରିଲେ କାଁ ହେସି ଜାନିଛୁ? ହାଁ? ଆର୍ ସେ ମଧୁଶଯ୍ୟା ଦିନର କଥା ମନେ ପଡୁଛେ ଗୋ ମାଇ, ମନେ ପଡୁଛେ। ହେଟା ମନେ ପଡୁଛେ। ଆରେ କହ ତ ଧନ, ଜୀବନ ଜୀବନ ଗୋ ଛୁଆ ବେଲର କଥା ତେ। ଆରେ କହ ତ ଧନ, ଜୀବନ ଜୀବନ ଆମର ଛୁଆ ବେଲର କଥା ତେ। ଶୁନ ତ। ହଁ, ହଁ। ଛୁଆ ବେଲେ ଯେନ୍ ବିହା ହେଇଥିଲୁ। ହଁ। ହେତି ବେଲେ ଗଲା ମଧୁଶଯ୍ୟା ହେଇଥିଲା। ହେତେ ବେଲେ ବି। ଆରେ କିଏ ବିହା କଲା ତତେ ଆର୍ ମତେ ଗୋ, ଆର୍ ଗୁଟେ କଥା କହେବ। ଆରେ କେଉଁ ବେଦୀ ପରେ ବସି ଗୋ ବିଭା ହେଲା ପରାଣ ଧନ ମୋର, ବିଭା ହେଲା ପରାଣ ଧନ। କେନ୍ ବେଦୀରେ ଭଲ୍ ନାଇଁ ନ ବୁଆ। ଆଗୋ କେ ହସ୍ତ ବାନ୍ଧିଲେ ଗୋ ମାଇ, କେ ହସ୍ତ ଭିଡ଼ିଲେ? ଆମର ହାତ ଗଣ୍ଠି କିଏ ପକେଇଥିଲା ଆର୍ ହାତ ଗଣ୍ଠି କିଏ ଫିଟେଇଥିଲା ଯେ ଇଟା ବି କହେବ। ଆର୍ ଗୁଟେ କଥା କାଣା କହେବ ଜାନିଛ? ଆର ଶଳା ବିଧା ଧନ ମାରିଥିଲା କେ ମାଇ ଗୋ, ଶଳା ବିଧା କିଏ ମାରିଥିଲା ଯେ ହେଟା ବି କହେବ। ଆର ଶଳା ବିଧା ଧନ ମାରିଥିଲା କେ, ମାଇ ଗୋ, ଆଉ ଗୁଟେ କଥା କହେବ। ଆଗୋ କେଉଁ ଭୋଜି ଥିଲା ଖାଇ ଗୋ, କହ ତୋର ଚାନ୍ଦ ମୁହିଁ ରେ, କହ ତୋର ଚାନ୍ଦ ମୁହିଁ। କେନ୍ ଭୋଜି ଖାନା ଖାଇଥିଲା? ସେ ଯେନ୍ ଭୋଜି ହେଇଥିଲା, କାଏଁ ଭୋଜି ଖାନା ହେଇଥିଲା ଯେ ଇଟା ବି କହେବ। ମଟନ, ମଟନ। ମଟନ। ହାଁ? ମଟନ। ଆରେ ଇ କଥା କହେଲେ, ଆରେ ଛଏଲା। ଆରେ ଇ କଥା କହେଲେ, ହଏ ଗୋ ଛଏଲା। ବାବୁରେ, ଏଇଟା ବିପିନ ବୋଲୁଛେ ବେନି ଚିହ୍ନାତେ। ବିପିନ ବୋଲୁଛେ ବେନି ଚିହ୍ନାତେ। କହ ତ ଧନ ଜୀବନ ଜୀବନ ବଚାବେଲ କଥାକେ। କିଏ ବିହା କଲା ତତେ, ମତେ ଗୋ ତତେ, ମତେ ରେ ତତେ, ମତେ। କହ ତ ଧନ ଜୀବନ ଜୀବନ ବଚାବେଲ କଥାକେ। ମାଇ ଗୋ, ଇ କଥା ଯଦି କହି ନାଇଁ ପାରବ, ତାହେଲେ ମୁଇଁ ତ ମୋର୍ ନିଜର ମାଇ ବୋଲିକିରି ବିଶ୍ୱାସ କରିବି। ହଁ, ନାହେଲେ ପରଟା ବୋଲ। ହଁ। କହିଦେଲେ ସତେ ପଲାବ ତ? ପଲାବାର କଥା ନାଇଁ କହବ। ଯଦି ଖେଲବେ ହେ ବାରଣ୍ଡାରେ ହେଲେ ଘଣ୍ଟାଟେ ଶୋଇମି ଆର୍। ହେନ୍ତା କେଁ? ହଁ, ହଁ, ହଁ। ସତେ କାଁ ଗୋ ବାବୁ? ହଁ, ହଁ। ଆଗୋ ଝର ଝର ଝରିଆ ଚୂଳ, ଦିଶେ ଝଲମଲ ଗୋ, ଦିଶେ ଝଲମଲ। ତମର ବିହାର କଥା ହେତେଇ ଦେଲେ, ଲାଗୁଛେ ପାଗଳ ଗୋ ନାଗର, ନାଗର ମୋର ନାଗର। ହଁ, ହଁ। ହେ ମୋର ବେନୁ ପାନି ଗୋ। ହେ ମୋର ନୀଳମଣି ଗୋ, ହେ ମୋର ବେନୁ ପାନି ଗୋ, ମୋର ନୀଳମଣି ଗୋ, ମୋର କଳା କାହ୍ନୁ ଗୋ, ତୁମେ କାନକେ ଧରି ଶୁଣ ଧୀର ଧୀର। ଶୁଣୁଛେଁ, ଶୁଣୁଛେଁ। ଏତେ ବେଲ ନାଇଁ, ଦୁରିଆ ରହ। ବାବୁ ଗୋ। ହଁ, ହଁ। ତୁମର ବାଗଲି ବାଗକେ କେରେଇ ଦିଅ। ହେ, କେରାବାଟା ତୁମେ କହ ତ ଆଗ, ମୁଇଁ ପଛେ କେରାମି। ଆରେ ତୁମର କୁଣ୍ଡଳକେ ଗଲା ଖୁଲି ଦିଅ ଗୋ ବାବୁ। ଆଗ କହି ସାର ତ। ହେନ୍ତା କାଁ? ହେଟା ଗଲା ଖୁଲ। ଇଟା ବି ଖୁଲିଦେମି। ହଁ, ହଁ। ତାପରେ ଯାଇକି କହେବେ। ନାହେଲେ କାଇଁ କହେବେ? ନାହେଲେ ନାଇଁ କହ ନା। ହଁ, ଶୁନି ପାରେ। ଆରେ ଝର ଝର ଝରିଆ ଚୂଳ ଦିଶେ ଝଲମଲ ଗୋ, ଦିଶେ ଝଲମଲ। ତୁମର ବିହାର କଥା ହେତେଇ ଦେଲେ ଲାଗୁଛେ ପାଗଳ ଗୋ ନାଗର, ନାଗର ମୋର ନାଗର। ମୋର ବେନୁ ପାନି ଗୋ, ମୋର ନୀଳମଣି ଗୋ, ମୋର କଳା କାହ୍ନୁ ଗୋ, ତୁମେ କାନକେ ବାବୁ ଗୋ। ମାଇ ଗୋ। ଆର୍ କାଣା ହେଇଛେ ଜାନିଛ? କାଁ ହେଇଛେ? ଆର୍ ଅଷ୍ଟ ସଖୀ ସଙ୍ଗେ ଧରି ବାବୁ ଗୋ ଯମୁନାକେ ଗଲୁ ଖେଲି। ସୁବର୍ଣ୍ଣ କହ୍ନେଇ ଧରି ବାବୁ ଗୋ ବିବାହ କଲୁ ସେ ଭବାନୀ। ଆର୍ କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ ନାଗ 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 ରେ। ମୋର୍ ବେନୁ ଚୁନି ଗୋ, ମୋର୍ ନୀଲମଣି ଗୋ, ମୋର୍ କଳା କାହ୍ନୁ ଗୋ, ତୁମେ କାନ୍କେ ଡେରି ଶୁଣ ଧୀର ଧୀର। ମୋର୍ ବେନୁ ପାନି ଗୋ, ମୋର୍ ନୀଲମଣି ଗୋ, ମୋର୍ ବଇଁଶୀ ବାଲା ଗୋ, ତୁମେ କାନ୍କେ ଡେରି ଶୁଣ ଧୀର ଧୀର। ବାବୁ ଗୋ। ହଁ, ହଁ। ଆର୍ କାଣା ଭାଙ୍ଗି ଦେଇଥିଲ ଜାନିଛ? କାଣା, କାଣା? ହେ ଆମର ଧୁଲି ଘର ଭାଙ୍ଗି ଦେଲ। କାଁ ହେଇଥିଲା ଜାନିଛୁ? କାଁ ହେଇଥିଲା? ଛୁଆ ବେଲେ ଯେନ୍ ହେ ଘର ନାଇଁ ବନେଇଥିଲେ, ହଏ। ଗଲି ଆର୍ ସେ ମଝାର କାନ୍ଥିକେ ଫୁଡ଼ି ଦେଲି। ତୁଇ କାନ୍ଥି ଫୁଡ଼ଲୁ? ଆର୍ ଦୌଡ଼ି ଦୌଡ଼ି ପଲେଇ ଆଇଲି। କାନ୍ଥି ଫୁଡ଼ିକି ପଲେଇ ଆଇଲୁ? ହଁ। ମୁଇଁ ମଝି ମଝି ନାଇଁ ଭୁସଲେଇ ଦେଇଥିଲି? ହେନ୍ତା କାଁ? ହଏ। ହଁ, ହଁ। ହେ ଆମର ଧୁଲି ଘର ଭାଙ୍ଗି ଦେଲ। ବାବୁ ଗୋ ବାନ୍ଧିଲୁ ହସ୍ତକେ ତୋର। କାଁ ବୋଲ, କାଁ ବୋଲ, କାଁ ବୋଲ? କାଁ ବୋଇଲେ, ନାଇଁ ଶୁନି ପାରଲ? ନାଇଁ ଶୁନି ପାରଲି। କିରୋସିନି ତେଲ ଟିକେ ଦିଅ ଯେ ଭଲ। ମାନେ ଆର୍ ଥରେ ବୁଝେଇ ଦିଅ ମତେ ହେଟା। ହେନ୍ତା କାଁ? ହଁ, ହଁ, ହଁ। ସତ କାଁ ଗୋ ବାବୁ? ହଁ, ହଁ। ହେ ଆମର ଧୁଲି ଘର ଭାଙ୍ଗି। ନା, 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 ମୁଇଁ ଗୀତ ନାଇଁ କହେବା। ମତେ କଥାରେ ଟିକେ ବୁଝେଇ ଦିଅ। ସତ କାଁ ଗୋ ବାବୁ? ହଁ, ହଁ। ଯେତେବେଲେ ନାରଦ ଆଇଲେ, ହଁ, ହଁ। ଆମର ଦୁହିଙ୍କର କଲି, ହଁ, ହଁ। ମେଣ୍ଟେଇ ଦେଲେ ଗୋ ବାବୁ। ଓହୋ, ନାରଦ ଆସିକିରି ଆମର ଦୁହି ଜଣଙ୍କର କଲିକେ ମେଣ୍ଟେଇ ଦେଲେ। ହଏ। ଆଚ୍ଛା, ଆଚ୍ଛା। ଆର୍ କାଣା କଲେ ଜାନିଛ? କାଣା କଲେ? ଆର୍ ବିବାହ କଲେ ତହନ ମୋହର ଗୋ ନାଗର, ନାଗର, ନାଗର। ମୋର୍ ବେନୁ ପାନି ଗୋ, ମୋର୍ ନୀଲମଣି ଗୋ, ମୋର୍ କଳା କାହ୍ନୁ ଗୋ, ମୋର୍ ବଇଁଶୀ ବାଲା ଗୋ, ମୋର୍ ସୁନା ଥାଲି ଗୋ, ତୁମେ କାନ୍କେ ଡେରି ଶୁନ ଧୀର ଧୀର। ମୋର୍ ବାଉଲ ମୁଟୁ ଗୋ, ମୋର୍ ବଉଲ ଖୁଟୁ ଗୋ, ତୁମେ କାନ୍କେ ଡେରି ଶୁନ ଧୀର ଧୀର। ବାବୁ ଗୋ। ମାଇ ଗୋ। ଆର୍ କାଣା ହେଇଛେ ଜାନିଛ? କାଁ ହେଇଛେ? କେନ୍ ବେଦୀରେ ବସିଥିଲା ସେଟା କହୁଥିଲ କାଇଁ ଯେ? ହଁ, ହଁ, କେନ୍ ବେଦୀରେ ବସିକିରି ବିହା ହେଇଥିଲା, ହେଟା ବି କହେବ। ଆର୍ ଧୁଲିର ବେଦୀ ଉପରେ ବାବୁ ଗୋ ବସିଲେ ପୂର୍ବ ମୁଖରେ। ନାରଦ ମନ୍ତ୍ର ଉଚାରି ବାବୁ ଗୋ ବିବାହ କଲେ ସର୍ବବାରୀ। ଜାନିଛ? କାଁ ହେଇଛେ? ଆର୍ ଅଷ୍ଟ ସଖୀ କନ୍ୟା ଯାତ୍ରୀ। ବାବୁ ଗୋ, ଅଷ୍ଟ ସଖା ବର ଯାତ୍ରୀ। ଆର୍ ଅବିବାହିତ ସଖୀ। ବାବୁ ଗୋ, ଫେରିଥିଲେ ହସ ମାଖି। ବାବୁ ଗୋ। ଆର୍ ଶଲା ବିଧା କିଏ ମାରିଥିଲା ଜାନିଛ? କିଏ ମାରିଥିଲା? ଆର୍ ଶଲା ବିଧା ମାଇଲେ ସୁବଲ ଗୋ, ନାଗ ନା, ନାଗ ନା, ନାଗ ନା। ବାବୁ ଗୋ। ନାଇଁ ଗୋ। କାଣା ଭୁଜି ହେଇଥିଲା ବୋଲି ପଚରୁଥିଲ କାଏଁ ଗୋ? ହଁ, ହଁ, ହଁ। ଆର୍ ଦହି ମହି ଛେନା।